ወኻርጅ እንደገአኩም በርናምጃት ተለፍዝዮን ኤርትርያ ግትታብዑ ድልያም ህሌኩም መተቅብለትና መርሐባ ብኩም። አሰናይ ዲብ ዒድ አልአድሓ አልሙባረክ አብጽሔነ እግል ኩሉ ሸዐብ ኤርትርያ ተዓዱት ኻርጅ ለላ ከምሰልሁማ እግል ቅዋት ድፋዕ ዲብ እምብል እብለ መናሰበት ዮመቴ እት ቤት ሙመስለት ወከምሰልሁማ ሔልየት መርየም መሕሙድ ሳልም ምስላ ላወዴናሁ በርናምጅ ክንቀድም እግልኩም ቱ መተቅብለትና። እንቱም ማት አካናትኩም ደገኩም በርናምጅና እንደ አንበትና አስክ ነአተምም ግትታብዑና ሰአየትና ዐባይታ። ከአብ ድግማን ዒድ በኪት ወስዒድ እግል ልግበእ እግልና ንተምኔ። መርየም ሳልም፣ አሰናይ ዲብ ዒድ አልአድሓ አልሙባረክ እግልኪ ወእግል ዓኢለትኪ አብጽሔኪ እግል እበለኪ ፈቴ። ምን እሊ እንደ አትሌኮ፣ መርየም ሳልም መንታ፣ ግረ እንደ አቅበልኪ እብ ኸልፍየትኪ እግል ነአስተብዴ። ስሜቼ መርየም መሕሙድ ሳልም ትበሀል። ሜዳን ለፈገርኮ ዲብ ሒን 83 ፈገርኮ። ወድብ ባህሊ 86 ድብ ክፍለ ሰራዊት ናይ 96 ዲብ አቴኮ። አወል ድብ ፈን ዲብ ስቴጅ ለዐረብኮ በጋት ምገብእ ሕላይቱ ብሰራሐ። ወለሕላየት ለአፍገረ እግልዬ መሐመድ እብራሂም ፍርጋሕ፣ አዜ ምስልና ለድብ ፍርቀት ዐቦት። ለሕላየት ላጅእ ትብል 86 ለሐሌክዋ ማዕነቱ። ተምሲል እንሰር ከመ አቴነ ሐቆ ሕርየት ቱ ለዋሰልኮ። ወሰልፍ ለሐሌክዋ ላጅእ ትብል። ሐቆ ሕርየት ጠብዓን ኩሉ አዳም እበ ለዐለዩ ይዋሰላን ለበዝሕ። ላኪን እንሰር ከም መጸና ሐቆ ሕርየት ዲብ አስመረ ተማሲል ናይ ትግረ ወናይ ትግርኛ ዐልና በንበይና። ለፍርቀት ናይና ፍርቀት ዐቦት ትበሀለት። ወተምሲል ትግርኛ ዐለው ምስልና ዐራግ ልትበሀሎ እቶም መንደፈራ ጌሰው ንሕና ከረን ጌስና። ለአወል ተምሲለት ለሸቄኮ በሐቆ ሕርየት ማዕነቱ ሐሊብ ብቱክ። ዲብ ሐሊብ ብቱክ ተምሲል ለአንበትና እቱ ዘመን ቱ፣ ወዲቡ ክም ዒን እንደ ገአኩ ሸቄ ዐልኮ ለአወል መረ ማዕነቱ። አዳም መቀድረት ብልዓፍየ። እሊ እግል ማን ንጽፍዮ ለይኪ? እግል ብእስኪ። ኣይዋ። ምስል ብእስኪ ክትስከቢ። ወልድ ሀብካ ኣላ? ኣይዋ ኣላ። ጦር ይነስአዎ? ይነስአዎ። ናይ ጦር ነስአዎ። ደሓን። ሲጦር እንዴ? ሐር ዲብ ምግብ ግልኣትያት እብ ከፎ አነ ተሐሬኮ ዲብ ኩልና ከም ረአውና ዲባ ህጅክና ዋስልታ ወምስላ ሸላል ትብል ተምሲለት ሐጫር ዐለት። ለአወል መረ ለሸቄኮ ተምሲለት ህታታ። ሐሊብ ብቱክ እባ አንበትኮ ሐቆ ሕርየት ማዕነቱ። ወላሂ ግረ ሕርየት ሕላይ ሸላል እለ እብለኪ ለህሌኮታ እበ አንበትኮ ወሐለ ዲብ ምግብ፣ ያኒ ናይ ሕላይ ገአኪ ምን ገብእ ብዙሕ ሕላይ አላ። ዲብ ተመን ሕርየት ሕላየት ዐለት ግልየ ዲብ ባጽዕ ለሐሌክዋ። ሸልሸል ትብል ናይ አምዕል ሹሀዳ ዐለት ግልየ ሕላየት፣ ሸላል በርዱ እበ አንበትኮ። ዲብ ሔማ ዐላ ግና ወዲብ ወቀይ ሕረም ሕላየት ብዬ። ብዙሕ አላ ግና ዲብ ሕላይ ገአ ምን ገብእ ምስል ወድ በኪት ለንሐልያ ከ ሕላየት ህሌትነ ክሊነ ንሐልያ። አልሙ ዲብ ሕላይ ዲብ ምግብ ንጉብ ከመ ሽቅልየ ይዋሰልኮን ከም። ብዕበ እድሪስ። መን እንቲ? ደሐራ ከፎ ህሌኪ ወትትዓፈ ህሌኪ መሞ ወሰኒ ህሌኪ። ንዕነ ትገሰይ። ንዕትገሰይ ይብል ሚት ለእንጎጋይ ወራፍዖት ወካረዮ። ገሰይ። ከፎ ህሌኪ። ናብራ ንሀበኪ ናብራ ትባልዒ። እ? ጣብጣ መስኪን። እንደ ናብራ ሄባ። ሰኒ። ትብላዕ ወይ ትብላዕ ይብል። ናብራ ጥብሐ። ናብራ ጥብሐላ። መስኪነት። መስኪነት። መስኪነት ዝህራ። ብላዕ ኣፌት ክጠ። ኬና። ብላዕ። ኣኮልሃ በስ። እለ ረከብኪ። ይብሐቅ እስዋት ክነጋት። ሰነት በዓል እብርሂም ናዳያ እማ ኣቡሃ እታ ቀደም ሓርደዎም፣ እታ ቀደም ሓርደዎም ሓኮልሃ እላታ ዶል ውላድ እትብል፣ ዶል ሕሴን እትብል፣ ዶል ጤር እትብል። ሕሴን ፈትዮ ዐለት፣ ወቱመ ፈትዮ ዐላ። ወላሂ እዘከራ ከም እለ ዮም አና ዲብ ሲነማ አዝመራ ኩልና ለፍርቀት ዐቦት ንትበሀል ምን አክለ እንደ አንበትካ። ወላ አክለ አነ እግል እጀርብቱ ምስልኩም ቤለና ሐረ ላኪን እግል ርኤ ምን ኩልኩም መንት ለናይ መጃኒ ለመጽእ አይ መጅኑን ለተአሙሩ ናዩ ውደው አነ እግል ሕሬት ቤሌና። ወሮክ ናይ ወድ ዐላ ወለ ክለ ሐመድ አሰናይ ወለ ዑስማን አዜ ስናይ ለያን እንዲኮን ኩልና አክለ ርኤና ወኩልና ከም ጀረቤና አነ ለአምጸክዋ ሰኒ ገበት ወተትሐሬት። ወፍዕለን ሙመስል ገአከ ምን ገብእ፣ አይ አነ ኡም እንደ ገአኩ እግል እሽቀ ገአኩ፣ ናይ ኡም ሌጠ እግል እሽቀ ለቤን። ሙመስል ደለት ሀይበዮ እግል እሽቀ ቡ። ዐሻን ኪደ ለናይላ ዕይን ከበትክዋ ብሰራሐ አቤክዋኒ። ወአምጼክዋ ብለና፣ ላኪን ምራየትካ ሸዐብካ ቱ ኩሉ መረት። እኔ ሸቅሊ ያሬኩ ምን ገብእ፣ እናስ ይገባከነ፣ ሼጋ ያነ። لا، لا، ولا شيطان عاوز بس سني يكون. ኮሌካ፣ ዓፍየትከ ደሓን ኣለከ? ማሻአላህ። በአስ ከይም ቦሎ ውላድ። ሓው እንቱ። አነ ኢኮኖሱ ትለት ባሴን። ላ፣ ላ፣ ደሓንቱ። ኢትትበአሶ። ወምከ ኮሌ። በኪታት። ደሓን ኣለ? በኪታት። እንተ ንኡስከ ደሓን ኣለከ? አልሐምዱሊላህ። አልሐምዱሊላህ። ሓልቸ ዛህራ ሰላም ትብለካ ዐለት በላየ። ወእግል እምጸኪ ትብለካ ዐለት። ሰኒ። ሰኒ። እንደ አምር የለከ። አብ። ወላ ፍልም እግል አንበት እግልኪ አወል ቤት ምን ዐርሽ፣ እሙ እግል ሸኤገ እንደ ሸቃ ዐልኮ። ወሐቆሃ ድዋን ወለት ስልጣን እንደ ገአኮ ሸቂኮ። ሻከት ዲብ ባጽዕ ለሸቂናሃ ኡም እንደ ገአኮ ሸቂኮ። ዶንክ በርዱ ኡም እንደ ገአኮ እግል ወህበት ኡማ እንደ ገአኮ ሸቂኮ። ወአዚ ዲብ ቴራብ ማሻአላህ ዐለይሁም አጀኒቼ ሰለስ ጅናቶም ክለ ሰሚር ወኑረ ማዕነቱ ካልድ ዲበ ሸቂኮ። ወምን ትግርኛ መሰልሰል ናይ ኢሳያስ ጸጋይ ረያን ትማሊ ትብል እሲት ወሻውል እንደ ገአኮ ስሜቼ ረያን እንደ ገአኮ ሸቂኮ። ሀላ ዲብ ተማሲል ናይ ትግርኛ ሸቄ ላኪን ዲበ አፍላም ረስሚ ረትርኤት ላኪን ናይ ኢሳያስ ጸጋይ ዐለት። ዲበ ሸቄ ወዱ ዲበ አዮ ትማሊ ትብል ናይ ኢሳያስ ጸጋይ ዲብ ናይ ትግርኛ ማዕነቱ። ወናይ ትግረ እለን ለእግለን ሸራሕኮ እግልከ አፍላም ሮራ ወሰረፍሪፈት ተለይ ሸቂኮ ዲበን ውህታ፣ ሰበት ሽወይ ሕምት ዐልኮ ሱዳን ዐልኮ ለአያም ለህ። እሊ ናይለ አፍላም ቱ ማህለች። ተማሲል ገአ ምን ገብእ ብዙሕ ተለ ተማሲል ገለ እግል እዘከር ምኑ። ተመን ሕርየት ወቀይ ሕረም፣ ሕማጥ ዐዳጋ፣ ወለት 20፣ ትዕስ ዲማ፣ አማነት፣ አስራር ንዳል፣ ወላ ብዙሕ በስ፣ ብዝያዳ እንታ ኖስኩም ትርእዎ ገብእ ዲባ ተለቪዝዮን እንዴ። ናይ ስቴጅ ሱ ብዙሕ ቱ። መርሐባ ሰሚር። ሌሊት ኮም ዲብኩም? ወላሂ ደሐንተ። ዶል ቀይብ ወዶል ተሐድር ህሌት። ሕማም አትፋግር አባት ትፈረግ መርሐለት። አብሽር ውላድ። እግል ትሕለፈናቱ። ሰብር ወዴነ እንገብእ ክሉ ለሐልፍ። እንሻአላህ አላመ እንዳግመ እንገብእ። ኑራ፣ ነዘ ሸቅል እግል ኒጊስ ቱ። ለጋበት ሓጀት ጀዲደት ርኤት እንገብእ ደውሊ ዲብነ። ያላ ከሎ ዳራ። አነ ወድሐን። ወላሂ ከመ ለእቤለኪ ተፋጥና። ያኒ ተምሲል ኦሮ ሙመስል ያ ሙመስለት ገአከ ምን ገብእ፣ ሐቴ ለዳይሬክተር መን ከም እንተ ሐፍዘካ መስለኒ። ከእንደ ሐፍዘካ ቱ ለሀይበካ። ወከም ጠቢዐት አነ እግል እሽቀያ ልፈቴ፣ ናይ ሐናነት፣ ያኒ ኡም ርሒመት ለፈቴ። ብካይ ለቡ እፈቴ ከም ጠቢዐት። ወሐኒነት ነጋት እግል ውላዳ ለትፈቴ፣ ምን አጅል ውላዳ ለትሐልፍ። አዜ ድባ ናይ አክላ ቤት ምን ዐርሽ ብዙሕ ሞት ገሌ ዐለ ዲቡን፣ ለሞት ለዐለ ዲበን ድብ አከለ ድዋን ብልዓክስ ጅንድየት ተዐልኮ፣ ላኪን ድብ ዶንክ ሰንበት ጸላምታ ወንሕና ለሓለፍናሁ ናይ እስትዕማር ማካን ኩሉ ሸዕብ ኤረትርያ ብእስትዕማር ከፎ ሓለፈ፣ ብታሪክ ኩልና ኣምሮ ወልትርኤ ለህላቱ። ኣዚ ዲቡ ብእሸብለ ልትቀጥቀጥ ዘቡጡ ድበ ስጅን፣ ዋና ብለ ዲብ ከደን ምስል ኣጀኒቸ ዓምሳት እንዳ ኣና ትልገይስ። ወኣኺረን ወልድ ስድት ሓልፍ ኣልምህም። ወድብ ኣኽር እመይት። ኣያ፣ ባይ ክልእኬ። ወድብ ቴራብ ከማን በርዱ ከምሰላ። ላኪን ለሞት ማህማ ካን ሪም ዕምርቱ እብል ኣና። ኣዚ ድብ ቴራብ ጋር መንገቢ ድብ ድዋን ሰበት ርኤና ዓለ ኡስታዝ ሓመድ ዑስማን፣ ሓመድ ስዒድ ዑስማን። ድብላ ቴራብ ከማን መርየም መናሓሪ ቤላ። ናይ ቴራብ ሃቤኒታ፣ ወዕንደ ልኣኽር ከማን መይት ኣና። ላኪን ደሓንቱ ማፊ ምሽክላ፣ ደለታ የቤካ ሸቅ እንተ ውኡም ናይ ሓናነት፣ ላኪን ኣዘ ኖሽ ሓርየን ነገቢ ሃይቡኒታ፣ ዊ ኣቢዮን ኣና ብሰራሓ። ደሓን ኣና። እንደ ወህባ፣ በይጣተ ሰንተን ከብቅላ፣ ሰንተን ከብቅላ። ዓንደል ትስተ። ሐሲናት እንተ ሸራቅሙ ይትርእያ። ሆቱ ሐሲና። ጋሻይትኪ እኮ? እለ ጋሻይትኪ ሪኮን። ያ ለጢፍ። እለ ወለሽ ሸምበል ዳሊ ምን እለ ወሐር ትለ ቤቼ ይትእተ። ዕድምኩም እትበረው ደው። ድበ ትርኤ አዝሄት ቤቼ። ሞዴተክ። ምን እለ ወኬ ምግል ትውዴ። መስከብ ከሴ ድልየተ ጋቢ ሀላ። ለአማነ ፈገል በቃ። ለአማን ሚተ። ሚ ዲብ ሸክ ትትካረ ህሌክ። ለአከት ወመጣት። ድበ ልርኤ ልኡ። ወላሂ ብሰራሓ እግል አስእለኪ ያመ ሰልፍ ለአቴናሁ ብዙሕ አልሓን አና ለሓን ይጀርብኒ ብሰራሓ። በዲርማ ዲብ ሜዳን እንደ ህሌና ከማ ይቤለኪ ሐመድ እብራሂም ቱ ለሃይባና ለዓለ። ወንሰር ከመጸና ወድ ዓፋ። አሕመድ እድሪስ ዓፋ አና ለሓን ሃይበኒ ወአቡ ሸቂ። አዘ ከማን ሱድፈት ናይ ምዕል ሕርየት ናይ ባጽዕ ወዴናሃኒ ወበርናምጅ ዐለ እግሎምኒ። ኒኮ ምን አሕመድ ትነሳና። ተምሲል ላኪን ናይ ሕበር ሰበት ገአት ናይ ፍርቀት ዐቦት ዲቡ ትእልል ወደ እንዲኮን ፈን ከማን እፈቴ። ሰራሓ ሕላይ እፈቴ። ላኪን ወኢንሻላህ ባዜ ድባ ናይ በዲርና ግናቅብን ረቢ ዕምር ወዓፍያት ለህበና ንየት ብዬ ወኢንሻላህ። መርየም ሶታ ጥዑምቱ ወለት ሐልዩመ ሐልየት ህዬ ግሩምቱ ዝያደ ላኪን ዲብ ተምሲል ተላ ተንከበት ከሕላይ እሚቱ መርየም ብዙሕ ያኒ ዲብ ሕላይ ብዙሕ ይደረኪ። ወላህ አነ ዲብ ተምሲል አነ፣ ላኪን ሕላይመ ምን ረክብ ንየት ብዬ እግል እሽቄ እንሻአላህ። ለበዝሕ አዳም ሕላይ ናይ በዲር ከፎ ኢተቀብሊ ዲቡ ንምግአኪ ገሌ ሰበት ልብል ወአማኖም ተኦሮ ወህበት ናይከ ብከ ምን ገብእ እግል ትሽቄ ብከ። እንሻአላህ ሕላይ ወተምሲል ምስል መጥመጦር ምስል አሽቅዮ እብል ወእንሻአላህ ረቢ ንየትና ወምራድና ለህበና። ወላሂ አወላይት ለእፈትያ ስክል ሸዐብ ፈትያ ሕነ ንፈትያ ቤት ምን ዐርሽታ እግላት ልእፈቴ ከም ካልኣይት ዶንክማ እፈትያ። ዶንክ ሸኒ ሸቀይኮ ዲበ። ኣዘለን ክለ ኩለን እፈትየን፣ ላኪን ሽወያ ትወደ ዲበ። ስተል፣ ስተል። ኣሃ፣ ንዒ ሻከት ለኣከይኪ። ሻከት ትትገደል ሌት ይማ። ንዒ ተቐብል ለኣከያ። ሰኒ። ወላሂ እላ፣ ያዕኒ በዲር ዲብ ዐድና አይ ህዳይ ካስያን ዲብ ትግሬ እብ የዋሌላት ልትሐለል ዐላ። አዘ ለመጽአ ዘመን ቱ ዲጀይ ወገለ መጽእ ለህላ መዕነቱ። አዚ ድባ ዐዋዲ ናይ ትግሬና እብ የዋሌላት ልሸቄ። ወድብል ለህሌናሁ ዘመን ዲብ ኤረትርያ ብዙሕ ኢኮን፣ ላኪን አዘ ሽወያ ለሐሶሰ ለው። ዲብ ካርጅ ላኪን ሽዕር ናየን፣ ሽዕር ናየን ወንሕና እብ ሶት ወዲብ ስቱድዮ እንደ አቴኮ ለሳረሕኮ ሕላይ ሀላ እብ የወሌላ ማነቱ። ዲብ እንሰርማ እንሻላ ምስል ዐብዱልቃድር ብሉሕ ከምሰሉ በርናምጅ ብና ግን ንዋስልቱ ብኢዝንላህ። የወሌላ ናይ በዲርቱ ናይ ቱራስ ናይ ዐድናቱ፣ ላኪን በስ አነ ጀደትክዎ። ለሽዕር ናየ ምዱ እንቱ አነ ለለሐን እባሁ ሸቅል። ፍራስ መጸው፣ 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 ኦኪር መጸው። ፍራስ መጸው፣ ፍራስ መጸው። ኦኪራት መጸው። ወላ ለሕላየት 79 ለሸቄታ ናይ ዛህራ ዐሊ ፈናኒታ ወሽዕር ወለሐን ናይ ጳውሎስ ነታባይቱ። ያኒ ናይ እሲቱ ናስ ናዮም ቲ ናይ ክልኢቶም ቲ ለዐላ። አነ መርዓት እንደ ጋእኮ ቲ ለሸቄኳ። ወናይ አማን ሸቄናሃ ብለን ድቤት ንዕመ ደበሳይ ተሸቄት። ለትራስ ናይ ትግረ ወዴናሁ ብላና። ወለሕላየት እስከ ዘለ ናይ ትግረ ለመርዓት ከምሰላ ረአየት ይሊኮን አና። ወመረ ግርምታ ወትረየሕ ባና ማሻአላ ዐሊሃ። እባ ለመርዓት እንደ ትትሐነን፣ እንደ ትትዐሸል፣ ጅና ሐሊብ ቡጭ እንደ ልብል ዲባ፣ ወድ ሔማ ባህለቼቱ። መረ ፍንቲት ተለ ሕላየት ምስእላ ሽዕራ ውልባስ ኩሉ ናይ ዐድና ተወዴና ናይ ትግሬ። ዓሻን ኪዳ መራታ ተዓጅበና አና። ናይ ዛህራታ ለክ። ኣይዋ። ናይ ምዶል ተቤልኪና? ናይ 79። 79። አልሐምዱሊላህ፣ ኮለይኩም ነፍስኩም። አልሐምዱሊላህ፣ ሰነይትኩም ርኤ። ሰነት። ማሻአላህ። ሐቢቢ። ፍዕለን ከማ ላይ ቤለኪ፣ ያኒ ኩሉ መረት ለምራየትካ ሸዐብካቱ። እንተ ለናይካ ለትቀድራ ትብል ዐደድ መቅደረትካ ጃህድ ከሸቄ። ስክ እለ ዮም አና ሰራሐ፣ ሕድ ድብ ሕድ እጅትማዓት ንወዴ ወላ ድብ ተማሲል ንሸቂ እንደህልነ ድብ ሕድ ማሕበር ማሻአላህ ዐሌና ፈርቀት ዐቦት አና፣ ደሐን ሕና ማሻአላህ አያ። ወረቢ እንሻአላህ ምስል ለአንብረና። ድበ ተምሲል ላኪን ክን እንትቃድ ክን ልትበሃል ብዙሕ እስከ ዘማጽኒ ይሀላን አና። ወመጽኤኒ ምን ገብእ ከ አልባብ መፍቱሕ። ሸዐብካ ቱ ኩሉ መረት ክእነ እኪት ወዴካ፣ ክእነ ሰኔት ወዴካ ልብለካ። ወኢንሻአላህ ድብለ ሰነት ጀዲደት፣ ያ ብሕላየት ጀዲደት፣ ያ ብተምሲል ጀዲድ ንትራከብ። እንተ እንቱም ዲመ እንተ ትፋ ይሄ እሲት፣ እንተ ብደሓንክ ለክ ክማ ወለትክ ሸይጣን ዓርግ ዲብካ ኣላ። ከዓረፋት ትምርሐኒ ድግድም። ዓበት መርሐኒ ድዩ? አካኖቱ ህታ ተአምራ ወተባልዑ ወተአሰቲ ህሌት። ወለት ክሊት ወዲም ኮር ሀላ። እሊ ሕሳይ ናይ አዳም ዳእዘምኩም ምኑ። አሁ ገበይ ሰላም ይተስ። ላ። ወላሂ ትግረ ስክላ ዮም ንሕና ድብ እንሰር ንታየቡ ለሕፍዝ፣ ላኪን ምና ለሰኔትና ንሕና ብዙሕ ዘመን ላይ ንነስእ ዲቡ። ለበዝሕ ድብ አካን ትግረ ለሀለው ዲባ ሸዓብና ለሀለውታት እንገይስ ግስነ ምን ገብካ ግል ሰለስ ሸሃር ለወጅባ ዲብ ሸሃር ነሐፍዛ። ሐታ አካንቱ ንትከምከም ምስል ላሊ ልግባእ አድሓ ልግባእ ነሐፍዝ ወጠዋሊት እንሸቄ። አዛ ሐታ መረት ለእትዘከራ አና ዲብ ከረን እንደ ህሌና፣ ዲብ ድዋን ወድ ከረን፣ ያኒ ኒግስ ቤላ፣ አሱብሕ ትንገይስ ጽብሕ ምድር። አነ ጅንድያ ሰበት ዐልኮ ለእያም፣ ለጭገርና ስክ አፍሮ ወድዮ፣ ጨበልን ወዲ ዲቡ፣ ሽዋይ ግልግ ልግባእ፣ አዚ ተአኸርኮ ምና አነ። ወድ ከረን ከመ እሉ ነአምር እሊቱ፣ መርየም ሳልም፣ መርየም ሳልም ልብል። ምጋካ ወትከረኒ ቤለ። ያ ከዳም ካሜረት ግልካ ዓቅቦ ወላ ወንቲ ምትወዲ ለክ ሳክ ብሌክ ወላ ሚት ኣኸርኩ ኣነ ድባእ ካን ሕጽቤ ባብ ደረጋት ቤካ ኣነ ቤለ ወትከረኒ ክጽናሕ ኣነ ዳሌ ለኩም። እላ እዚ ዝክረት ገብእ ግዜ ኩሉ መረት። ያኒ ኩቱር ሸፋግ ንሕና ባብ ደረካ እችራይ ድቤት እንድህሌኮ። ሰኒ። መርሐባ። ወላሂ ፋጥና፣ ኣነ ድብ ሸባባት ውላድ ትግሬ ሕዳም ቶም ለህለው፣ ለፈናኒን እሙራም ቶም ኣዘ ለህለው፣ ከለ ወድ ዓፋ፣ ክለ ስሌማን፣ ገሌ ተለህለው፣ ወክለ ሙኒር ማዕነቼ ዲብ። ዲብ ኣዋልድ ናይ ትግሬ ንሕና መሻክል ብነ ፋጥና፣ ሐቴ ምን ኣቅሊማት ለነ መጽአን፣ ድብ እንሰር ለህለያ ኣዋልድና ሕዳተን፣ ወእስክ እለ ዮም ንሕና ግነውርስ ኢቀደርና ንብዙሕ ግነስለኪ። ወላ ንሕና እንደ ንሐዝየን ለመሻክል ሪም ሀላ፣ ምን ኣቅሊም እንደ ምጸናሃን እንሰር ግል እምበረጋ እያ ምን ገቢ፣ ድብ ኣስመራ ግል ልግባእ ሀላ ግለን። ዓሻን ኪዳ፣ ያኒ ግልና ለልትከበተና ኣዳም ስክል ናይ እማት ራክባም ይህሌናኒ። ኣነ ሕሰብ ዮም ምን 92 ዲቡ ሌኮ። ሐቆ ክለ ኖሪት መጸያ፣ ወዘ ክለ ኣምነ ሰሊም ህለያ፣ ናይ ኣንስ በህለቼቶ። ወኣዋልድ ወለት ሙሳታ ለህሌትና ወለት ንኢሽ፣ ኣዘ ለትመስል ምስልና እንሻላ ብዕዳት መጻና ብኣዜ። ነዚ ሕዲና ናይ ሙመስሊን ብነ ካስያን ድብ ኣንስ። ኣዜ ድብ እሊታት ግነውርስ እንሻላ ኣነ ንየት ብየ። ወኣዳም ግንርከብ ድብ ኣንስ ኣማ ውላድ ደሓንቱ ማሻኣላ ዓለይሆም ህለው ውላድ ከረን ማጻምና ኣለው ክለ ስሊማን ምስልና መስሎ ክለ ወድ ዓፋ። ላኪን ለበዝሕ ከማ ናይ ትግርኛ ንርኢ እንደህሌና ይኣለብናኒ። ኣዳም ሕዲና ናይ ኣዳም ህላና። እንሻላ ልባብል እንደ ትቀጣእና፣ እንደ በዛሕና፣ እንደ ኣማሕበርና፣ ለዓቦት ናይ በዲር ምን ተቀብል፣ እንሻላ ብእዝንላህ ኣልከሪም። ኩሉ ግዜ ርከብ ዶ ትብሊ? ሞ ትብለለይ ካንታ፣ ኣቦኻ ደው በሉልና። ንዛ ንበልዓ ክንስእን፣ ተኣፍካ ጽቡቕ ተዛረበሉ። ክብራ ወደይ ብላዕ። ብልዑ ዞም ደቀይ። ክምሳሕ እኳ ዘይሓሰብኩ። ረቢ ሓሰበኸ። ወላሂ ኣናዲ ይሓሴና ኣዋልጀ ክልኤተን ያስሚን ወሱመያ ውድብ ናይ ባህሊ በድሪ ድብ ራብዓይ ፈስል ሓምሳይ ፈስል እንደለት ወለቸ ለዓባይ ጀራርብ ዓለት ከም እሊ ናይ ድንጌር ሕላየት ናይ ደግም ዓለት ናይ ሸሃዳ ንኣለና ሓሌክዋ ድንጌር ማዕነቱ ሓኮላ ግን ኣዝመት ምኑ ኣዚ ድፈን ኣጀኒቻ ላውረስኮ ለብየኒ ንሰን ይፈታኒ ረቅበተን ይበገሳ ያኒ እንዲኮን ኣይ ሀመ ሓጃ ረቅበታ ድብል ህሌናሁ ዘመን እንታ ክእኒ ግትይበለን ለትቀድር ዘመን ይኮኒ ኖሰን ረቅበት እንዳሃለግለን ግል ውረሳ ወጅበን ውይ ወርሰያ ሁን ለሓቴ ህዋየተን ድብዕት ለሃ ኣብ እንደ ደርሰት ደሓረት ውድብ ኮመርሻል ሌት ወላሂ መደርሰታ ዲብቲ ተኣሸቄ ነናየን በንበነንተን ከማን ሓ ሐዚክ ድብናየ ላኪን ድብናይ ባህሊ ለወርሰያ ለብየን ሰራሕ። ካን ዶኹም ገዲፍኩሞ? ኩሉ ተማሃራይ ወፂኡ፣ ከረን ደቂ ማዕረን ተታሒዘን። መን ኢሉካ? ኣቲ ቆልዓ ቤዳ ክትውዕል ዘለኻ? ተታሒዘን ምሽ ንብለኪ ኣለና፣ ዘይትሕጎስ። እንታይ ኢኻ ተታሒዘን ኢልካ? ተጋደልቲ ሒዞመን። ይማ፣ እንታይ ዝኾንኪ? መን? ክፈት እስኪ ማዕጾ። ድብ ተምሲል ገኣ መንገቢ እላ ድም ናይ ቴራብ ብእሸ ካርጅ እንደ ጌሳ፣ ሱዳን እንደ ጌሳ፣ እብ መናሰባ፣ እግል ግሩሽ እንደ ቤለው እንዳለሓሩዱ ፍንቲት ለትሰማዓና ኣና። ኣስእሎም ግላ ጀኒቻ ኣነ ኣቡኩም እብ ክእኒ ሞታ እብሎም ድባ ፍላሽባክ ሌት ከማን እንደለሓሩዶ ግሩሽ እንደነስኡ ምኖ። እግላ መራ ዘከራ ወድብ ሕላይ ጋክ መንገቢ ሕላይ ብዙሕ ቱ፣ ላኪን ከም ሸላል ፈቲ ሕላየት ኣለብየን ኣነ ብዙሕ ድብ ውዛረት እዕላም ከማን ይትመጽእኒ። ሓካይም ማህባ። ውላድ፣ እለ ዕሲዘ ለሕክምና ከረን ኩሉ ኩሉ ናፍዓ ይሃላ። እፍ ኣስመራ ይትፈግሮ በምትገብእ ህሌኩም። ሃሎ፣ ሕማመ ስከሪቱ። እሊ ክእነ ወድያ ለህለየ ዐደም መራቀበት ቱ። ምስል ሐሊብ ብቱክ ላትሐሌታ ናይ ሽሂድታ። ኣነ ሕላይ ሐለ ላኪን እግላ መራ ቱ ልዘከራ ብሰራሐ እግለ ስለኪ መራ ቱ ልፈትያ ካን። ወአዜ ድወል ለወቀት ለሃ ምስል የለሓለ ለዓላ ክማን ማሕሙድ ሳልሕ የላኒ፣ አላህ የርሐሙ። ምስል ማሕሙድ ትነሓለ የለዓና። ምስል ነሓለ የዓና ወሰዕድየ ማሕሙድ ከምኡ ምን አሸቀ ዐለት። አዜ ህታ መራ ቱ ልፈትያ። ምና ለሓነ ገአ ምን ገቢ። ወውላድ እንዴ ሰንተንሱኒ ኮዓላ አኽባር ሸላል ሀቡኒ ምስል ሐው ከፎ ዐለት ሓለቱ ድበ ንዳል ሚተ ዐለት ሰእየቱ ትብል ሕላየት መራ ቱ ልፈትያ አነ። ምን ህዳይ ሽቁል ወመድረሰት በተኮኪ። መውዓላይቼ ገአኪ። ረቢ ዕምር ወዓፍየት ለሀብኪ። ይማ፣ መድረሰት፣ ሽቁል፣ ህዳይ፣ ኩሉ ግራኪ ቱ። እንቲ ኬር ወበርከት እግልና እንቲ። ረቢ እግልኪ ልሽፈ። አሚን። ረቢ ሻኒ ወዲ ኑረ። ረዳየ እግል ትንስኢ ሕልቤ። እሊ ሓልኩ አቡኪ ዳውድ ለሀይቡኪ ቱ። እሉ ተሀደይ። ጠዋሊ ይማየ። ረቢ እግልኪ ልሽፈ። አሚን እንሻአላህ። አሚን። አወል ሹክረን ፋጥናዬ። ለመናሰበት ዒድ ገአ ምን ገብእ፣ አነ እግል ኩሎም ዐጀ ዲብ ባጽዕ ለህለው፣ እብ አክመሎም ንኡሾም ወዐቢሆም ዐረፋ በኪተት ለኢደየ እግልነ እብል፣ ወዲብ ዴሽ ሸዕቢ እግል፣ እብ ፍንቲት ከአ እግል ዴሽ ሸዕቢ ዒድ ኼርና ወበርከትና ለኢደየ እግልና፣ ወእብ ፍንቲት እግል ኩሉ ሸዕብ ኤሪትርያ እንደ እብል፣ 2016 አነ ሕምት ዐልኮ። እስክ እለ ዮም አቃብል ላኪን አልሐምድላህ ምነ ለርኤክዋ ዲብ ተሐት ረቢ አነ ኩሉ ሸዕብ ኤሪትርያ ዲብ ካርጅ ለሀለ ወዲብ ዳክል እቶም ቶም ሳዐደውኒ ዲብ ሕክምናዬ ልግባእ ወአብ ፍንቱይ ህለው ለሳዐደውኒ ላኪን ፍላን ወፍላን እግል ኢበል ኢሐዜኒ። ዕሙመን ላኪን ዲብ ካርጅ ለሀላ ወዲብ ዳክል ለሀላ ምና ሽቁልና እንደ አንበትካ ከተል ኼርኩም ፈኩም እንሻአላ ዲብ ኼር ወዲብ ሰኔት እግል እፍደይ እግሎም ረቢ ዕምር ወዓፍየት ለሀበና። ወእንሻአላ ለሰነ ጀዲደት እብ ኼራ ወበርከታ ትምጸና፣ ሰነ ጽጋብ ወስካብ እንደ ገብአት፣ ወለ ዒድ፣ ዒድ ዐረፋ፣ ዒድ ኼርና ወበርከትና ሊደየ እነ እብል። ወሹክረን። ወእብ ፍንቲት እግል አዋልጀ ሱመያ ናስር፣ ያስሚን ናስር፣ ወእግል ኩሎም ዐድ፣ ወአብላ ጽገሃና መለየቼታ፣ ጠብዓን 20 ሰነት፣ 25 ሰነት ምስል ዋድያም ህሌና። እግላ ከማን ሐምዴ ለስታህላ ወእግልኩም ከአ ፍንቲት። ሽኩረን፣ አላህ ይኸሊኩም። ረቢ ዕምር ወዓፍየት ለሀበኩም። شكرا، نحن كمان كل سنة وانت طيبة. اللهم آمين. شكرا، شكرا عليكم. كل عام وأنتم بخير. ነሐምደኪ ዲብ እለ አካን ፍርሰት እንደ ሀብኪና በርናምጅነ እግል ንቀድም ወሽኩረን እግልኪ ወእግል ዕያልኪ ወእግል ኩሎም ዐድኪ በህለት ቱ። አናማ ዒድ በኪት ወስዒድ እተምነ እግልኪ። ሓይሳም ወሓይሳት መተቅብለትና፣ ዮመቴ ምስል ሙመስለት መርየም መሕሙድ ሳልም ለወዴናሁ መቃበለት እብ መናሰበት ዒድ አልአድሓ አልሙባረክ ዲብ እለ ታመት ህሌን። ከእብ ድግማን እግል ኩሉ ሸዐብ ኤርትርያ ዒድ በኪት ወስዒድ ንተምኔ። ገደ እምኬ ለሔልያይ ቤለ ቤለው፣ ከም ጊመትለ ረወሪት ለቀይም ሰብክ እብ ተረት፣ ገደቦ እት ሖል ትሸቄ ወመቅርብ ትወልድ ዲብ ኢነት፣ መንበሮለ እዲነ ኢተምሱ ለሀይነት ቤለው። ህዳዩ ሞላድ ቀሊል ኢኮን፣ ዲብ ሖል ወእት ኢነት ልሸቄ። አነ እትለ እድንያ ትሌኮ ውላድ ሰሚር እግል እርኤ እተምኔ። ምናተ እብ ርምከ ታክያት ኢተነጥጥ ኑረ ወለቼ። ሳምያ ሰኔት ውላበት ዲብ እንተን ረይም ምነ ህሌነ። ሰበቡ ህዬ አቡሃ ኢገብለነ ወምን ገብለናመ ኢረሽደነ። ሐጪር ጭገረ ክል ረአሰ ትትገደል ቤለው ሰብ መሰል። ሕነ እለ ዐድ እሊ ኩሉ ረአሲ ነዐርቡ ገደ እምኪ። ከህቱ ዲብ ሻማ ምን ነሽፍ ወእንቱም ምን ተአቡ ለመሲር ከፎ እግል ልግባእ ቱ። ሕነ እግለ ወይአቤነ። አቡሀ ላኪን ምስል ውላድ ሐውኪ ለናስብ ኢኮን። አነ እት እድንያ እንዴ ህሌኮ አሽዋክ እንዴ ዘራኮ እትኩም እግል ኢግስ ይሐዘ ውላድ። ሐሬማ ሰሚር አቡሀ ለሀድም ህላ። ሐቆ እግለ ሀደ እግልሚ ምስል አቡሀ ገብእ። ምን ዝላም እት መጽሀይ ምን ውሒዝ እት መዐደይ ልብሎ ሰብ መሰል። ሕነ ሐቆ ምስል ሳምያ ተሓበርነ እበያ እንሰልጥ።